ତ ଆମର ଦାଦା ଇ ଯେନ୍ ଗଉଡ଼ବାଡ଼ି କଥା କହେଲେ। ହଁ, ହଁ। ତ ଭଗବାନ ଶ୍ରୀକୃଷ୍ଣ ତ ଯାଦବ ବଂଶକେ ବିନାଶ କରି ସାରିଥିଲେ। ହଁ, ହଁ। କେନ୍ ଗଉଡ଼ ଥିଲା ଯେ ଉତ୍ପତ୍ତି ହେଇକରି ଫେର୍ ଗଉଡ଼ବାଡ଼ି ଖେଳିଥିଲେ ଗଉଡ଼ମାନେ ଏଇ କଲି ଯୁଗରେ? ଓହୋ। ସେ କଥା ବୁଝେଇ କରି କହବା। ନାଇଁ ଗୋ ପିଲା। ହଁ, ହଁ। ବଏଲେ ଗଉଡ଼ମାନେ ତ ଭଗବାନ ଶ୍ରୀକୃଷ୍ଣ ଯାଦବ ବଂଶକେ ବିନାଶ କରି ଦେଇଥିଲେ। ହଏ ଗୋ। ଆଉ କିଏ ଗଉଡ଼ ଥିଲେ ଯେ ଇ କଲି ଯୁଗରେ ସେ ଗଉଡ଼ ଜନ୍ମ ହେଇକରି ଗଉଡ଼ବାଡ଼ି ଖେଳିଥିଲେ? ଆହି ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ଦ୍ୱାପର ଯୁଗର କଥା କର ହେ ଶ୍ରବଣ ହେ ସୁଜ୍ଞଜନ ହେ ଜନେ ସୁଜ୍ଞଜନ। ଯାହା ପୁରାଣରେ ଯେ ପ୍ରମାଣ ଯେ ସୁଜ୍ଞଜନ ହେ ଜନେ ସୁଜ୍ଞଜନ। ତ ଦ୍ୱାପର ଯୁଗରେ ଭଗବାନ ଶ୍ରୀକୃଷ୍ଣଙ୍କର 108ଟା ପାଟରାଣୀ ଥିଲେ। ହଏ ଗୋ। ସେ ମଧ୍ୟରୁ ସମସ୍ତଙ୍କୁ ଭଗବାନ ଶ୍ରୀକୃଷ୍ଣଙ୍କର କେତେ ନି କେତେ ପୁଅ ଥିଲେ ବାବା। ହଁ। ତ ସବୁ ରାଣୀକେ 10-10ଟା ପୁଅ ହେଇଥିଲା। ହେଇଥିଲା। ତ ଭଗବାନ ଶ୍ରୀକୃଷ୍ଣଙ୍କର ଗୋଟେ ପୁଅ, ହଁ। ତାଙ୍କର ନାମ ଥିଲା ଶାମ। ଶାମ। ତ ଦିନେକର ଘଟଣା କାଣା ହେଲା ଜାଣିଛ? କାଣା ହେଲା? ଆଗୋ ଅଷ୍ଟବକ୍ର ଋଷି ଦେଖ ଧ୍ୟାନରେ ବସିଲେ। ଶ୍ରୀକୃଷ୍ଣଙ୍କ ପୁଅ ଯାଇ ତାଙ୍କୁ ଥଟ୍ଟା କଲେ। ଗର୍ବ ଧରି ସୁଜନେ ଗର୍ବ ଧରି। ଲୁହା ଏକ ପାତ୍ରକୁ ସେ ଗର୍ବରେ ସେ ଭରି ଯେ, ଗର୍ବ ଧରି ସୁଜନେ ଗର୍ବ ଧରି। ନନିଲ, ହଁ, ହଁ। ତ ଭଗବାନ ଶ୍ରୀକୃଷ୍ଣଙ୍କର ପୁଅ ହଉଛି ଶାମ। ହଁ। ତ ଦିନେ ଅଷ୍ଟବକ୍ର ଋଷି ଧ୍ୟାନରେ ବସିଥିଲା ସମୟରେ, ଅଷ୍ଟବକ୍ର ଋଷି ଟିକେ ବୃଦ୍ଧ ଲୋକ ତ, ହଁ। ତାଙ୍କୁ ଚିଢ଼ାମା ବଏଲେ ଆଉ ଶାଢ଼ୀ ସୁଡ଼ା ପିନ୍ଧିକରି କୃଷ୍ଣଙ୍କର ପୁଅ ତାଙ୍କର ପେଟରେ ଗୁଟେ ଏନ୍ତା ଲୁହାର ପାତ୍ର ଭରି କରି, ହଁ। ତାଙ୍କୁ ସତେ କାଣା ଅଷ୍ଟବକ୍ର ଋଷି ସତ୍ୟ କଥା କହି ପାରବେ? ହଁ। ବଏଲେ ଆଉ ଯାଇକରି ଅଷ୍ଟବକ୍ର ଋଷିକୁ ପରୀକ୍ଷା କରୁଛନ୍। କରୁଛନ୍। ବୋଇଲେ ପିଲାମାନେ କେତେଟା ସଙ୍ଗ ହେଲେ ଆରୁ ଇଟା କପଡ଼ା ଲତା ଭରଲା ପେଟେ। ପେଟ ଭିତରେ। ହଁ। ଆର୍ ଅଷ୍ଟବକ୍ର ଋଷିକେ ପଚରଉଛନ୍। ପଚରଉଛନ୍ ଯେ ଆମର ଗର୍ଭରେ ଯେନ୍ ଛୁଆ ଅଛି, ହଁ। ସେଟା ପୁଅ ଏ କି ଝିଅ ଏ? ହଏ ଗୋ। ତ ଅଷ୍ଟବକ୍ର ଋଷି ଧ୍ୟାନରେ ଜାଣି ପାଇଲେ ଯେ ଇମାନେ ମତେ ଚିଢ଼ଉଛନ୍। ହଏ ଗୋ। ପୁଅ ପିଲାଟେ ହେଇକରି କପଡ଼ା ଲତାକେ ପେଟ ଭିତରେ ଭରି କରି ମୋର ଗର୍ଭରେ ଛୁଆ ଅଛି କି ପୁଅ ଅଛି ବୋଇଲେ କରି, ହଁ, ହଁ। ଚିଢ଼ଉଛନ୍ ବୋଇଲେ। ଆଉ ଅଷ୍ଟବକ୍ର ଋଷି କ୍ରୋଧରେ ଶାପ ଦେଇଥିଲେ, ହଏ ଗୋ। ଶାମକୁ। ତ ଯେନ୍ ଗର୍ଭରେ ଯେନ୍ କପଡ଼ା ଲତା ଭରି କରି ମତେ ଚିଢ଼ଉଛୁ, ହଁ, ହଁ। ସେ ଗର୍ଭରେ ଗୁଟେ ମୁସଳ ଜନ୍ମ ହେବା, ଲୁହାର ମୂର୍ତ୍ତିଟେ ଜନ୍ମ ହେବା। ହଏ ଗୋ। ଆଉ ସେଇ ଲୁହାର ମୂର୍ତ୍ତି ହିଁ ତମର ଯଦୁବଂଶକେ ବିନାଶ କରିଦେବା। କରିବା। ତ ସେଇ ସମୟରେ ଯେତେବେଲେ ଭାରତ ଯୁଦ୍ଧ ଚାଲୁଥାଏ, ଭଗବାନ ଶ୍ରୀକୃଷ୍ଣଙ୍କର ଯଦୁବଂଶ କେନ୍ତା କରି ବିନାଶ ହେଇଥିଲା, ତ ସେଇ ଲୁହାର ମୂର୍ତ୍ତିକୁ ପାଣିରେ ଫିକି ଦେଇଥିଲେ। ତ ସେ ପାଣିରେ ଫିକି ଦେଇଥିଲେ ଯେତେବେଲେ, ତ ସେଇ ସମୟରେ ସେଇ ପାଣିର ଲୁହାର ମୂର୍ତ୍ତିକେ ଆଣିକରି ସବେ ଯାହାର ହସ୍ତରେ ସିଏ ମାରାମାରି ହେଇକରି ଯଦୁବଂଶ, କୋକୁଆ ଭୟ ହେଇକରି ଯଦୁବଂଶ ବିନାଶ ହେଇଗଲା। ବୋଲେ ଯେନେ ଯାହାକେ ଠେସି ପାରଲା, ଅନଲିମିଟେଡ। ତ ଭଗବାନ ଶ୍ରୀକୃଷ୍ଣଙ୍କର ଯଦୁବଂଶ ତ ସେ ଲୁହାର ମୁଦ୍ଗରରେ ସମସ୍ତେ ସଫା ହେଇଯାଇଛନ୍। ତ ସେଇ ସମୟରେ ଯଦୁବଂଶ ତ ସଫା ହେଇଯାଇଛନ୍, କେବଳ ଭଗବାନ କୃଷ୍ଣ ହିଁ ବଞ୍ଚିଥିଲେ। ତ ସେଇ ସମୟରେ ଯଦୁବଂଶ କେନ୍ତା କରି ଉତ୍ପତ୍ତି ହେଇଥିଲା? କେନ୍ତା କରି ଗୋ? ଆଗୋ ସେହି ସମୟରେ ଦେଖ ସେଇ ବାଣାସୁର। ବାଣାସୁର ଝିଅ ଦେଖ। ସୁଜ୍ଞାନ। ତ ବାଣାସୁରକେ ଯେତେବେଲେ ମାରବା ପାଇଁ ଭଗବାନ ଶ୍ରୀକୃଷ୍ଣ ଯାଇଥିଲେ, ହଁ। କୃଷ୍ଣଙ୍କର ପୁଅ, ତାଙ୍କର ନାତି ହେଉଛନ୍ ଅନିରୁଦ୍ଧ। ହଏ ଗୋ। ଅନିରୁଦ୍ଧ ଏବଂ ଉଷାବତୀ ବିବାହ କରିଥିଲେ। ହଁ, ହଁ। ତ ସେ ଉଷାବତୀଙ୍କର ସେ ସମୟରେ ଗର୍ଭବତୀ ହେଇଥିଲେ ବାଣାସୁରର ବଧ ସମୟରେ। ତ ସମସ୍ତ ବାଣାସୁରର ସପରିବାରକୁ ଭଗବାନ ଶ୍ରୀକୃଷ୍ଣ ବିନାଶ କଲା ସମୟରେ ଉଷାବତୀ ଲୁଚି କରି ରହିଥିଲେ। ତ ସେମାନେ ଗର୍ଭବତୀ ହେଇଥିଲେ। ହଁ, ହଁ। ତ ସେଇ ସମୟରେ ସମସ୍ତେ ତ ମରି ଯାଇଛନ୍। ହଏ ଗୋ। ତ ଉଷାବତୀ ଗର୍ଭରେ ଯେନ୍ ଛୁଆ ଜନ୍ମ ହେଲା, ହଁ, ହଁ। ସମସ୍ତେ ମରି ସାରିଲା ପରେ ଉଷାବତୀ ଛୁଆ ଜନ୍ମ ହେଲା, ସେହି ଯଦୁବଂଶକେ ପୁଣି ଥରେ ସୃଷ୍ଟି କରିଥିଲେ। ବଜ୍ରଗ। ହଁ। ଏହିପରି ଜାଣ ପୁରାଣ ବିଧାନ। ଯଦୁବଂଶ କଥା କର ହେ ଶ୍ରବଣ ହେ ସୁଜ୍ଞାଜନ ହେ ଜନେ ସୁଜ୍ଞାଜନ। ଯାହା ଅଛି ପୁରାଣ ପ୍ରମାଣ ହେ ସୁଜ୍ଞାଜନ ହେ ଜନେ ସୁଜ୍ଞାଜନ। ତ ଯଦୁବଂଶଟା ଉଷାବତୀଙ୍କର ପୁଅ ବଜ୍ରରୁ ହିଁ ପୁଣି ଥରେ ଆରମ୍ଭ ହେଇଥିଲା ଯଦୁବଂଶ। ହଏ ଗୋ, ଗୋଟେ କଥା କହୁଛେ ପୁତା, ସତ୍ ସତ୍ କହେବ। କାଣା କହେବ? ଯେତେବେଲେ ସବୁ ତ ଯଦୁବଂଶ ନାଶ ହେଇଯାଇଥିଲେ, ଜଣେ ଲୋକ ଥିଲେ, ସେଟା ହେଲା କୃଷ୍ଣ। ହେ ବିଚରା ଆମର ମଇ ପିଲା ସବୁ ମରିଗଲେ ବଏଲେ ଆର୍ ଶିଆଲି ଲତା ତଲେ ଚିନ୍ତା ହେଇଯାତା ବି ଆରାମ ସେ। ସବୁ ହତ୍ୟା କରିଥିଲେ ଭଗବାନ, ନାରୀ ହତ୍ୟା କଲେ, ଗୋ ହତ୍ୟା ବି କଲେ, ବ୍ରହ୍ମ ହତ୍ୟା ବି କଲେ। ସବୁ ଚିନ୍ତା କରି କରି ଶିଆଲି ଲତା ତଲେ ଚିନ୍ତା କରି କରି ପଡ଼ିଛନ୍ ଯେ ମୁଇଁ କେନ୍ତା କରିବି, ମୋର ତ ସପରିବାର ମରିଗଲେ ବୋଲି। ଯେତେବେଲେ ଜାରା ଶବର କୃଷ୍ଣକେ ତ ମାରିଦେଲା, କୃଷ୍ଣ ବି ଲାଷ୍ଟକେ ଗଲେ ମରି। ଯେ ଆମର ଇ କଲି ଯୁଗେ ଯଦି ନିଜର ଖାନଦାନର ଲୋକ ଯଦି ମରିଗଲା ବୋଇଲେ ତାର ପିଲା ଛୁଆ ନାଇଁ ଥିଲେ ବି ତାର ଭେଇର ପିଲା ଛୁଆ, ତାର ଭେଇର ପିଲା ଛୁଆ ନାଇଁ ହେଲେ ବି ତାର ପିଲା ଛୁଆ, ତାର ବଂଶର ଗୋଟେ ଲୋକ ଆନ ଯେ ରେ ମୁର୍ ଜୁଏ ଦେବା କି ମେଟ୍ ମୁଠେ ଦେବା ବୋଲିକରି କୁହାଯାଏସି। ତ ଯଦୁ ବଂଶ ତ ସବୁ ତ ମରି ଯାଇଥିଲା, କୃଷ୍ଣ ତ ଜଣେ ଲୋକ ଥିଲା ବେଲେ କୃଷ୍ଣକେ ଜୁଏ ଦେଲା କିଏ? ମୁର୍ଜି କୃଷ୍ଣଙ୍କୁ। ଆଉ କିଏ ଦେଇଥିତେ? ପଞ୍ଚ ପାଣ୍ଡବ ସଙ୍ଗେ ମିଶିକରି ଯେନ୍ ଉଷାବତୀ ଗର୍ଭରେ ବଜ୍ର ଜନ୍ମ ହେଇଥିଲେ, ସେ ବଜ୍ର ହିଁ ଭଗବାନ ଶ୍ରୀକୃଷ୍ଣଙ୍କୁ ମୁଣ୍ଡ ଜୁଏଇ ଦେଇଥିଲେ। ବୋଇଲେ ଯଦୁ ବଂଶରେ ବଜ୍ର ହିଁ ଜନ୍ମ ହେଇଥିଲେ। ଆଉ ତମକୁ କାଣା ଶଙ୍କା ଲାଗୁଛି? ନାଇଁ, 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 ନାଇଁ। ଆମର ମିନିର ଦାଦା ଆଏମେ ବଲି ଗୋ, ସୁନା ମୋର ଆଏମେ ବଲି। ଏ! ଏ! ଏ ମୁଇଁ ମାଖିଛେଁ ଅତର କୁଟିଛେଁ ମଲି। ମାଖିଛେଁ ଅତର କୁଟିଛେଁ ମଲି, ଖୁଜିଛେଁ ମଲି। ମିନିର ଦାଦା ଆଏଲେ ବଲି, ଓ ସୁନା ମୋର ଆଏଲେ ବଲି। ମିନିର ଦାଦା ଆଏଲେ ବଲି, ସୁନା ମୋର ଆଏଲେ ବଲି। ଆଗୋ କଷ୍ଟରେ ତୁମେ ରହୁଛ, ଘର କଥା ନାଇଁ ଜାଣୁଛ, ଜାଣୁଛ। ସୁଖେ କାଟୁଅଛ ଗୋ ଦିନ, ବୃଥା ମୋର ଯୁବା ଯୌବନ, ଯୁବା ଯୌବନ। ଆଶୀର୍ବାଦ ଆଏ ବରି ଗୋ, ସୁନା ମୋର ଆଏ ବରି। ଦାଦା ଆଏ ବରି, ସୁନା ମୋର ଆଏ ବରି। ନାନୀଲୋ, ତମେ ମୋର୍ ଦାଦା, ମୋର୍ ଦାଦା କହେସ ଯେ ଗା ବନି। ହଁ, ହଁ। ତମର୍ ଦାଦା ତ ଗଉଡ଼ ପିଲା। ହଏ ଗୋ। ଗଉଡ଼ ମାନେ କେତେ ପ୍ରକାର ଗଉଡ଼ ଅଛନ୍, ତମର୍ ଦାଦା ଜାନିଛନ୍? ହଏ ଗୋ ଦାଦା। ଓ। କେତେ ପ୍ରକାର ଗଉଡ଼ ଅଛନ୍ ତମେ ଜାନିଛ? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ଛଅ କୁଆର ଗଉଡ଼ କେ ନଅ କୁଆର ମଗଧା। ଛଅ କୁଆର ଗଉଡ଼ କେ ନଅ କୁଆର ମଗଧା। ଆଚ୍ଛା, ଏତେ ପ୍ରକାର ଗଉଡ଼ ଅଛନ୍ ଯେ ତମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦଗଉଡ଼ ଆସିଛୁ। ତମେ ନନ୍ଦଗଉଡ଼? ହଁ। ନନ୍ଦଗଉଡ଼ ଆସିଛ ଯେ ବାଡ଼ି କାହିଁ ଧରିଛ? ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଏ ଦାମୁର ଚରାବାର ଲୋକ। ରାତ ବିକାଲ ବେଲେ ବାଡ଼ି ଗୋଟେ ଧରି ଦେଇଛୁ। ବାଡ଼ି ଗୋଟେ ଧରି ଦେଲେ ନି। ହଁ। ହେ ଗଉଡ଼ ମାନେ ହେ କେନ୍ଦୁ ବାଡ଼ି କେ କାଏଁ ହେଲା ଯେ ଧରସନ୍? ହେ କଲା ଧଲା ରଙ୍ଗ କାଏଁ ଯେ ରଖିଛନ୍? ହଁ, ହଁ। କେନ୍ ଦେବୀ ଦେବତା ସେବିଥିଲେ? ହଏ ହୋ। କେତେ ଛାନ୍ଦେ ଖେଲିଥିଲେ? ହଁ, ହଁ। କାଏଁ ତାକେ କାଟି କରି ଆଣିଥିଲେ? ହଏ ଗୋ। କେତେ ଲମ୍ବା ଗଉଡ଼ ବାଡ଼ି ରଖବାର କଥା? ହଁ, ହଁ। ସବୁ ଯଦି ବୁଝେଇ କରି କହିବେ ନା, ଘରକୁ ଆଣିବି ନା, ନାନୀ। ଆଣିବୁ ନା। ବେଲେ କଥାବାର୍ତ୍ତା କହବାର ପଡ଼ବା। ହେଲେ କହେଲେ ନି ଜାନବ ଯେ ମୋର୍ ଠାକୁର କରି। ହଁ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଗୋ ସହି। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦଉଛି ବୁଝାଇ। ରଣକଦମ୍ବ ବୃକ୍ଷ ଥିଲା ତହିଁ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆହା। ନୀତି ଗୋପୀ ମାନେ ସେବା କରନ୍ତି। କରନ୍ତି। ଆରେ ଗୋପାଳ ମାନେ ତାକୁ କାଟି ଆଣିଲେ। ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। 32 ଚାନ୍ଦେ ଖେଳିଲେ ସେ ଗୋପାଲେ। ଦୁବ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ ସହି। ସହି। ନୀତି ଗୋପୀ ମାନେ ସେବା କରନ୍ତି। କରନ୍ତି। ଗୋପାଳେ ଗଣେ ତାକୁ କାଟି ଆଣିଲେ। ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ବୋଇଲେ ଗୋପାଳ ଗଣେ ମାନେ କାଟି ଆଣିଲେ ଯେ କାଏଁତି କାଟି ଆଣିଲେ? ହେଲେ କାଏଁତି କାଟିଥିଲେ ବୋଲଛ? ଶଙ୍ଖ ମଲମଲ ପଥରେ ବାଡ଼ି କାଟିଥିଲୁ, ଆର୍ ଗୋପାଳ ପିଲାମାନେ ଧରିଥିଲୁ। ଶୁଣୁଛ ରେ? ମଲମଲିଆ ପଥରଟି କାଟି। ହଁ, ହଁ। ଏ ପଥର ଢୁକେଲ ଲୋକ ମାନେ ସେଟା ମଲମଲା ସନ୍ କା? ନଲିଆ ପଥର ନା କାଟଲେ? ମଲମଲିଆ ପଥର। ମଲମଲିଆ ପଥର ସେ ଗୋ। ଶଙ୍ଖ ମଲମଲ ପଥରରେ। ହଁ। କାଏଁ ହଉଛେ ସେ ହାଇ ଖାଇ? କାଏଁ କରୁଛ ଯେ ତମକେ? ଏ ମା, ତୋର ନନୀ କେ ନେ ସମ୍ଭଲେ ପାରୁ ବେଲେ ମକେ କେତେ ଦିନ ଦେ, ମୋର୍ ଗ୍ୟାରେଜ ନେ କେତେ ଦିନ। ନନୀ ନା? ସେ କଲା ଧଲା ରଙ୍ଗ କାଏଁ ଯେ ମାରିଛନ୍? କଲା ଧଲା? ହଁ। କଲା ହଉଛେ କୃଷ୍ଣ, ଧଲା ହଉଛେ ରାଧା। ବାଡ଼ି ତ ରାଧା କୃଷ୍ଣ ଅଛନ୍। ରାଧା କୃଷ୍ଣ ଅଛନ୍। ହଁ। ଆଚ୍ଛା, ତମର ବାଡ଼ି କେ ଯେନ୍ କେତେ ଲମ୍ବା କରି କରି କାଟିଥିଲେ? କେତେ ଲମ୍ବା ଥିଲା ବୋଲଛ? ହଁ, ବୋଲଛ। ଆଙ୍ଗୁଲ ଆଙ୍ଗୁଲ 90 ଆଙ୍ଗୁଲ ଥିଲା। 90 ଆଙ୍ଗୁଲ ବାଡ଼ି। 90 ଆଙ୍ଗୁଲର ବାଡ଼ି। ଓ, କେନ୍ତା ଏଡ଼େ ସୁନ୍ଦର ଦିଶୁଛେ, ବୋଲୁଛି। କେତେ ଡେଙ୍ଗର ବାଡ଼ି ଗୋଟେ ଧରିଛି। ଆଗୋ ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଜଳ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଉତରେଇଲା ହୋ, ଓଜନ କରୁଛି।